ରେଜିଷ୍ଟର ବୁଆ ମାରବା କାଏ? ରହ, ରହ। ମୋର୍ ସର୍ଦାର ଅଛେ ଗା, ନାଇଁ ବାହାରୁଛେ। ନାଇଁ ଦେବାର, ବାହାରୁଛେ ଯେ। ଚାଲ୍, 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 ଏଠି ଆମର୍ ସର୍ଦାର ଅଛେ, ଚାଲ୍, ଚାଲ୍। ମଜା ଆବେ। ଏରିଆ ଖାଲି କର ବେ। ଜୋର ଖାଲି କର ସବୁ ଲୋକ। ଇ ବୁଆ କାଲୁ ଦାଦା ଆଇଲେ ରେ, ଭାଗ ରେ। କାଲୁ ଦାଦା ଘରୁ ବାହାରଲେ, ବଜାର ଘାଟ, କାଲୁ ଦାଦା ଘରୁ ବାହାରଲେ, ରାସ୍ତା ଘାଟ, ବଜାର ହାଟ ସବୁ ବନ୍ଦ ହେଇଯାଏସି। ତୋର ଏତେ ସାହସ କି ଘରୁ ବାହାରଲୁ? କାଁ ତମେ ଦାଦାଗିରି ଦେଖଉଛ, ହାଁ? ଦାଦାଗିରି ଦେଖଉଛ? ଫୋନ କରିବି ପୁଲିସ କେ। ମାର୍ ରେ ବୁଆ, ମାର୍, ଚିହ୍ନା ବି ମାର୍ ନାଇଁ ଖାଇଛି ରେ ବୁଆ। ଆରେ ବୁଆ, ମଉଲି ଟିକେ ମିଲିଥିଲେ ଭଲ୍ ହେଇଥିତା ବେ। ଦାଦା, ଯେନ୍ ମାର୍ ମାରଲେ ଯା। କାଣା କର୍ମା, ପାଖେ ତ ଚାରନିଟେ ବି ନାଇଁ ନା, ପକେଟ ନେ। ଆମେ ତ କାଲୁ ଦାଦା ଲୋକ୍ ବେ। ତାନୁ, ମାନେ ତ ଆମକେ ଡରସନ୍ ଆର୍ ମନ ଦେସନ୍ ବେ। ଜିମ୍ ଟିକେ ନାଇଁ ଯାଇଥାଇ ବୋ, ବୋହକା ଚିରି ଦେଇଥିତି ନାଇଁ ହେଲେ। କେନ୍ ଭାଟି ବାଲା ତକ ନାଇଁ ଦେବା ରେ ମଦ? ଚାଲ୍ ମୋର୍ ସାଙ୍ଗେ। ହଉ ତ, ଯୁ, କାଲୁ ଦା। ସେ କୁରକୁରି ଗୋଟେ ଦେ ତ। ଲେସ୍ ଗୋଟେ ଦେ। କାଲୁ ଦା, ମୁଇଁ ଏଟା ଗୋଟେ ବି ଖାଇବି। ସେଟା ଗୋଟେ ଦେ ତ। କାଲୁ ଦାଦା, ମୁଇଁ ସେଟା ଖାଇବି। ସେଟା ବି ଦେ। କାଲୁ ଦାଦା, ମୁଇଁ ଏଟା ଖାଇବି, ଏଟା। ହଁ, ସେଟା ବି ଦେ। ସେଇଟା, ସେଇଟା। ହଁ, ଏଇଟା। ଭାଙ୍ଗ ଖାଇବୁ? ନା। ଭାଙ୍ଗ ଖାଇବୁ? ନା। ତୁଇ ବିଡ଼ି ପିଇବୁ? ପୁଡ଼ିଆ ଖାଇବି। ପୁଡ଼ିଆ ଦେ। ହଉ, ଚାଲ, ଚାଲ ରେ। ଯିବ। ଚାଲ। ଏଇ, ପଇସା? ମୁଇଁ ବି ଆଗେ ଗୁଟେ ଗୁଣ୍ଡା ଥିଲି। ଆଜିକାଲି ତ মোক କିଏ ନାଇଁ ଡରବା ନା ବୋ। ଦାଦାଗିରି ଟିକେ ଅଲଗା ଷ୍ଟାଇଲ ନେ କରବାକ୍ ପଡବା। କାଁ ବୋଲଛ କହ? ଭାଗ ରେ ବୁଆ, ଫିର୍ ଥରେ ଆମକେ ମାର ଖୁଆଇବୁ କେଁ? ନାଇଁ ପାରେ। ଯା, ଯା, ଯା।